መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትነ፣ ከፎ ህሌኩም። ለእግል ዮም ዱሉይ ለህለ አክባር አዜ እግል ልትቀደም ቱ። ከሰልፍ ክሉ አርእስ አክባር። እተ አቅሊም ግብለት በሐር ቀያሕ ፍገሪት እምትሓን ሳምናይ ፈስል እብ ዝያድ 70 ምእታይት ዐቤት። ካፊ ወደማነት ለቡ ደም ምን መትባርዐት ደም እግል ልትአከድ እጅትማዕ ገብአ። ውዛረት ሐርስ ፈህም ሙጅተማዕ እግል ዐብዮት እብ ክቱብ ለተህይቡ አትፋዝዖት እግል አተላሌ ክምሰል ወጅብ ትሸርሐ። እት ቅጣዕ ቃዛ ክሉቅ ለሀለ መሻክል እንሳንየት እግል ልትሀወን አብጠሎት ዘብጥ እግል ልግበእ ሊከት ቀደመት። አምሪካ ዝያድ 10,000 ጦን ለልትዋገም አስልሐት ዲብ እስራኤል ክምሰል ነድአት ተሐበረ። ማሊ ወኒጀር ምስል ፈረንሳ ለዐለ እለን እትፋቅ ክምሰል አብጠረያ አትአመረያ። አዜ ዲብ ተፋሲል ለአክባር። እት አቅሊም ግብለት በሐር ቀያሕ ፍገሪት እምትሓን ሳምናይ ፈስል ሰነት ድራሰት ሰነት 2022 ወሰነት 2023 እብ ዝያድ 70 ምእታይት ክምሰል ዐቤት ዲብ ዮም 5 ዲሰምበር እተ ገብአ ጌማም ትሸርሐ። እት ውዛረት ተዕሊም መስኡል ውሕዳት እምትሓን ሳምናይ ፈስል መምህር ሀብተ ስፍሃት ሀበየ ሸርሕ፣ ቅያስ ሐሊፍ ደረሰ እብ ደረጀት ወጠን እብ 5.3 ምእታይት፣ እብ ደረጀት አቅሊም ህዬ 7.3 ምእታይት ክምሰል ወቀለ እንዴ ሐበረ፣ ዲብ በቃዐት ላኪን ዝያድ ካድም ክምሰል አትሐዜ አፍሀመ። ዲበ ሙደረእ ሙሽሪፊን ወመስኡሊን መዳርስ ለሻረከው እቱ ጌማም፣ መመቅርሓይ እምትሓን ሳምናይ ፈስል ዲብ አቅሊም ግብለት በሐር ቀያሕ ኡስታዝ ሙሳ ኢብራሂም እተ ቀደመዩ ተቅሪር፣ ምን ለእምትሓነው 29.2 ምእታይት አንሳት ለብእቶም፣ 948 ደራሳይ ዲብ 13 ናይ ምግባይት ደረጀት መዳርስ፣ 57.3 ምእታይት ክምሰል ሐልፈው ሸርሐ። መሻረከት አንሳት ዲብ እምትሓን ሸሃደት ምን ናይ ለሐልፈት ሰነት ለሒሰት ክምሰል ዐለት እንዴ ሐበረ፣ ቅያስ ሐሊፍ ዲብ ብሩር 74.8 ምእታይት፣ እት መዲነት ዐሰብ ህዬ 35.2 ምእታይት ክምሰል ቱ አፍሀመ። እት ደንጎበ፣ እት ውዛረት ተዕሊም መስኡል ፈርዕ ጌማም እምትሓናት ሸሃደት ዶክተረት ሐሊመ መሐመድ እተ ቀደመተ ከሊመት፣ እብ ደረጀት ወጠን እት ፍገሪት ለሰጀለት 5.3 ምእታይት ዐቦት እብ ቀላል ምንመ ኢኮን፣ እግል ዝያድ ፍገሪት ጅህድ ትሩድ ክምሰል አትሐዜ እንዴ ፈህመው፣ ሙደርሲን ዶር ሜርሓይ እግል ልቀድሞ አትፋቀደት። ካፊ ወደማነት ለቡ ደም ምን መትበረዐት ደም ሰብ ምራድ እግል ልትአከድ ምስል ናይ ሽቅል ወሰብ ሽርከቱ እንዴ ተዓወነ ከድም ክም ሀለ መሕበር ወጠኒ መትበረዐት ደም ሰብ ምራድ ኤሪትርያ ዮም 7 ዲሰምበር እት አስመረ እተ ወደዩ እጅትማዕ ሸርሐ። እተ ዶር ወመሻረከት ለጌመመ እቱ ህድግ ወካይል ወሰብ ሽርከት በህለት ውዛራት ወብዕዳም ጀሃት ሕኩመት፣ ጀብሀት ሸዕብየት እግል ዲሞቅራጥየት ወዐዳለት፣ መሓብር ወጠን ወመትነዛም እዳራት ወመሓብር ሰተካሰ አቅሊም ምግብ ወብዕዳም ተቃሪር ምስል መትበረዐት ደም ለገይስ ወራታት ቀደመው። ሜዲካል ዳይሬክተር ወጠንያይት ባንከት ደም ዶክተር ዮሐንስ ተኸስተ ወበዐል መቅደረት ዓፍየት ገቢል ዶክተር ምስማይ ገብረሂወት እብ ጀህቶም፣ አህምየት መትበረዕ ደም ዓም ተእሪክያይት ከልፍየት መትበረዕ ደም ዲብ ኤሪትርያ፣ መትበረዕ ደም እብ መጆብ አህዳፍ ዐማር ወጠን ዳይመት ወዐገል ዓፍየት ዲበ ለልብል ርእስ ተውዴሕ ሀበው። ሙሽተረከት ህዬ ፈዓልየት በራምጃት እብ ገበይ ሰኔት እግል ሰርገል፣ ፈሀም ለለዓቤ ለኢለአትካርም አትፋዝዖት እግል ልዳቀብ፣ መሕገዝ አላት እብ አውለውያቱ ሐል እግል ልትባሰር እሉ፣ ወተቃሪር ራትዕ እብ ዋጅብ እግል ልሸቀ እቡ ትፋነው። ርኢሰት መሕበር መትባርዐት ደም ኤሪትርያ ሰይደ አለም በርሄ፣ እግል ኤሪና እተ ሀበተ ሐብሬ፣ 74 ሰብ ሽርከት መአሰሳት ዲብ መሕበር እንዴ ትነዘመያ ደማነት ለቡ ወካፊ ደም እግል ለህሌ ከድመ ክምሰል ህለያ እንዴ ሸርሐት፣ መሕበር ምስል ለህለ እሉ አተሐድያት ለለአትናይት ሽቅል ሰርግል ክምሰል ሀለ አፍሀመት። እት ሰነት 2022 ዝያድ 14,500 ዐሺነት ደም ክምሰል ጃምዐ፣ እሊ ሐድ 80 ምእታይት ጠለብ መአሰሳት ዓፍየት አቅሊም ምግብ ክም ዐላ ለሸርሐት አሰይደ አለም፣ እስክ ግርበት ሰነት 2023 ዲብ ዝያድ 15,000 ዐሺነት እግል ልትወቀል ወ100 ምእታይት እግል ልብጸሕ ልትከደም ክም ሀለ አፍሀመት። እት ደንጎበ ዶሮም ለቀደመው ጀሀት ሸሃደት ሐምዴ ተህየበ። ውዛረት ሐርስ ፈሀም ሙጅተማዕ ዲብ አግቡይ ሐርስ ተጠውር ወዐቦት እተይ እግል ሊዚድ ወለለአዳልዩ ክቱብ አትፋዝዖት ወመምሬሕ ናይ ሐረስቶት እበ ልፍሁሙ ሀገጊት ክምሰል ልዳለው ወዲ፣ ዲብ አድምዖት ፈዓልየት በራምጃት ዶር ዐቢ ሰበት ቡ እግል ለአተላሌ ክምሰል ወጅብ ሸርሐ። በዐል መቅደረት ሕፍዘት ማይ ወትርበት ዲብ ምዴርየት ባረንቱ መሀንድስ አዘክያ አልፍዮ እተ ሀበየ ሐብሬ፣ ቀደም እላ ልዳለ ለዐለ ክቱብ አትፋዝዖት ናይለ እበ ልዳለ ህግየ ሕድድት ሰበት ዐለት፣ ሐረስቶት አግቡይ ወመንፈዐት ናይለ በርናምጅ እብ ዋጅብ ሰበት ኢፈሀመዉ፣ ዲብ ፈዓልየትለ ፈግር በራምጃት መታክል ሳድፍ ክም ዐለ እንዴ ሐበረ፣ ለመሕገዝ እግል ልቅለል ሐረስቶት እበ እሉ ለእምሩ ገበይ እግል ልተርጀም እግሎም ወእግል ልትነሸር መባደረት ንሱእ ክምሰል ሀለ ተአመረ። ሙዲር ዓም ቅስም ሐርስ ወእርድ እቅሊም ጋሽ ባርካ ሰይድ አቡበከር ዑስማን፣ ለመሀንድስ አዘክያ ለነስአ መባደረት ክምሰል መሰሌት እንደ ዘክረያ፣ ሐረስቶት እበ ልፍሁሙ ህግያ ለልዳሌ ክቱብ፣ ፍንገ ሰብ ምህነት ሐርስ ወሐረስቶት ለልሀልግ ለልአተርድ ወፈዓልየቱ፣ ፈዓልየት በራምጃት ለለአደቅብ ክምሰልቱ እንደ ሐበረ፣ ክእነ ለመስል መባደራት እት ልነሰእ ወጽበጥ ናይለ ድሉይ ለህለ ክቱብ አትፋዝዖት ዲብ ረዘቆት ዶር ሰብ ምህነት ሐርስ ወወካይል ሐረስቶት እግል ልዕቤ አትፋቀደ። መስኡል ፈርዕ ሕፍዘት ማይ ወትርበት ወዐማር ረይ አሰይድ ዳንኤል ፍረዝጊ፣ እለ እብ ህግያ ኩናማ እንደ ተርጀማ ድሉይ ለህለ ክቱብ ለበለት ለመድ ሕፍዘት ርዝቅ ዕጨይ ለቦም ሐረስቶት እብ ገበይ ቀላል ለለአፍህም ወወራታት ካረሮት መዳንን ለለአደቅብ ሰበት ቱ፣ ክሉ እግል ልትለዩ ትፋነ። እት መደት ንእሽ ለሳድፍ ሕማማት ወምስክና እግል ልትከረዕ፣ ሙጅተማዕ እብ ዓመት ዋልዴን ህዬ ፍንቲት ዲብ በራምጃት ፍድኢት ሕሱራም እግል ልግብኦ ሊከት ቀደመ። እት ፈርዕ ውዛረት ዓፍየት አቅሊም ምግብ መመቅርሓይ በራምጃት ፍድኢት አሰይድ ገብሩ ሕሩይ እግል ኤሪና እተ ሀበየ ሐብሬ፣ አፊሖት መትመዳት ፍድኢት ዲብ ምን ተሐት ሰነት ለዐማሮም አጀኒት ወዲብ ዕምር ወሊድ ለህለ እንሳት ሰበብ ሕማማት ወምስክና እግል ልትከረዕ ምህም ሰበት ቱ፣ ፈሀም እማት እግል ልዕበ አትፋቀደ። መትመዳት ክዳማት ፍድኢት ለለህይበ መአሰሳት ዓፍየት እበ ከስሴ አሰይድ ገብሩ፣ እብ ደረጀት አቅሊም ሰለስ እስብዳልያት መዕያ፣ ስስ መራክዝ ዓፍየት፣ 29 ዕያዳት እብ ዓመት፣ 35 መአሰሳት ዓፍየት ወክልኤ ንቃጥ ክምሰል ህለያ እንደ አወደሐ፣ መጥመጠሩ ዲብ ልትሐረኮ ለገዩሱ ድዋራት ክምሰል ሀላመ አብርሀ። እብ አሳስ ምን ወክድ ዲብ ወክድ ለገብአት ድራሰት፣ ዲብ ሰነት 2010 ሐድ 93.1 ምእታይት ለዐለው ፍድኢት ለነስአው አጀኒት፣ ዲብ ሰነት 2017 እት 78.2 ምእታይት ክምሰል ወቀለ፣ እት ሰነት 2021 99.6 ምእታይት ክምሰል ባጽሐት እንደ ሸርሐ፣ 100 ምእታይት እግል ትብጸሕ ልትከደም ክም ሀለ ወደሐ። አሰይድ ገብሩ እንደ እትለ፣ ምን ዮም 29 እስክ 2 ጁን ሰነት 2023 እብ ደረጀት አቅሊም ምን 9 እስክ 14 ለዐማረን አዋልድ ለተሀየበት ካልኣይት ደርበት ፍድኢት ሰረጣን ርሕም 99.6 ምእታይት ክምሰል ዐለት እንደ ሐበረ፣ ለሽቅል እግል ልትዐወት ለተዓወነው ሰብ ሽርከት ሽቅል ህዬ ሐመደ። እት ደንጎበ፣ ከርድ ፍድኢት አግደ ህውየት ጅነ ሰበት ቱ፣ ዲብ አግቡይ ጽብጠቱ ወነዳፈቱ መትሐሰር እግል ለህሌ አትፋቀደ። እት ምዴርየት ሰገነይቲ ለለትሐዜ ሽሩጣት ለአትመመው 51 አንሳት ለብቶም ዝያድ 185 ስካን ሐምስ ደገጊት እርድ ሰከን ተሀየበ። ለእርድ ሰከን ለነስአው ጀሃት ዲብ ሐዲደ 63፣ ማይሓ 42፣ እት ዐድ በዐከል 34፣ እት ዐድ ኹይተ ህይ 21 ክምሰልቶም መስኡል መክተብ እርድ ማይ ወድዋር እተ ምዴርየት አሰይድ ዐብደላ መሐመድ አማን ሐበረ። እት ዐደትላ ተውዚዕ ለሐድረ ሙዲር ምዴርየት ሰገነይቲ አሰይድ ዐብደልቃድር ሐጅ ዐሊ ብጀህቱ፣ ለመዋጥኒን ለነስአው እርድ ዲበ ወጅቡ መዓል እግል ለአውዕሉ እንደ ተሐሰበ፣ ዝበ ልግበእ ወበዲል እርድ እብ ቃኑን ክምሰል ኢልሳመሕ ሐዘረ። እተ ምዴርየት ዲብላ ትፈናተ ድዋራት ሽሩጣት ለአትመመው መዋጥኒን እርድ ሰከን እግል ልንስኦ በርናምጅ ክም ሀለ አሰይድ ዐብደልቃድር እብ ተውሳክ አትአመረ ከሀለ። እት ምዴርየት ባረንቱ አቁርደት ወድጌ ዲብ ዳፍዖት ጀራይም ለረከዘ መሓደራት ተሀየበ። ፖሊስ ምዴርየት ባረንቱ እግል ሰብ ወሸቃለ መአሰሳት ሃይበት ክደማት ዲብ ዳፍዖት ጀራይም ወብቆት ትራፊክ ለረከዘ መሓደራት ዲብ ዮም 6 ዲሰምበር ሀበ። ቃእድ መርከዝ ፖሊስ ምዴርየት ባረንቱ ካፒተን ኪዳነ ሀይሌ፣ ፈሀም ሙጅተማዕ እት ዳፍዖት ጀራይም፣ ዐገብ ወብቆት ትራፊክ ዐበዮት ምን አግደ ወራታት ፖሊስ ክምሰልቱ እንደ ሐበረ፣ ፖሊስ ለልሰርገል ወራታት እምበል ፈሀም ወመሻረከት ሙጅተማዕ ለተደምዕ እግል ትግበእ ሰበት ኢትቀድር፣ አደቀቦት ዕላቀት ሸዐብ ወፖሊስ እግል ክርዓት ብቆት ወጀራይም አህምየት ክምሰል በ ህዬ ሸርሐ። ፖሊስ ምን ሸዐብ ለረክበ ሐብሬ ምነ አግድ እንደ ትበገሰ፣ ሰብ ጀሪመት ወብቆት ዲብ ቃኑን እግል ልትቀደሞ ምንመ ሸቄ፣ ጀራይም ወብቆት እንደ ኢጀሬ ለገብእ ጅህድ ሕበር ለምህም ዓምል ክምሰልቱ ለሸርሐ ካፒተን ኪዳኔ፣ እብ ፍንቲት ሰብ ወሸቃለ መአሰሳት ሃይበት ክደማት እትሊ ጋር እሊ እብ ፈዛዐት እግል ልሻርኮ ወመዓወነቶም ምስል ፖሊስ እግል ለዓቡ አትፋቀደ። መስኡል ዳፍዖት ጀራይም ተክሊት ዐንዶም እብ ጀህቱ፣ ብዝሐለ ዲብ ሰነት 2023 ለሰጀለ ጀራይም፣ ምስል ናይለ ሐልፈት ሰነት ልትርእ ዲብ ህለ ክም ወሰከ እንደ ሐበረ፣ እሊ ጀራይም እንዴ ኢገብእ እግል ልትነሰእ ለቡ ምስዳራት እግል ልትደቀብ ክምሰል ወጅብ ለለሐብር ክምሰል ቱ አፍሀመ። ሙሽተርከት እብ ጀህቶም ለለአወልፍ ሓጃት እግል ልትከረዕ፣ ዲብ ድዋራት ሐሳስ ለገብእ ታያን ፖሊስ እግል ልትደቀብ፣ ምን ቃኑን ባረ ላተ ሐረካት ተጃረት እግል ትትከረዕ ለልትነሰእ ምስዳራት እግል ልትደቀብ ወክእነ ለመስል መሓደራት እግል ለአተላሌ ትፋነው። እብ ጀህት ብዕደት ዲብ ምዴርየት አቁርደት ወድጌ ፈሀም ስካን ወደራሳት ቃኑን እግል ለዕቤ መሓደራት ተሀየበ። ቃእድ መርከዝ ፖሊስ ዲበ ምዴርየት ካፒተን ሀብቱ ወልደአብ፣ እምበል አምር ለገብእ ጀራይም ምን ረፍዕ መስኡልየት ቃኑን ክምሰል ኢለድሕን እንዴ ሐበረ፣ ሸባብ እብ አክላቅያት እግል ልትረበው ወልዕበው ናይ ዋልዴን ወሙደርሲን ጅህድ እግል ሊዚድ ላከ። ሓይሳም ሙተቅብለትነ አክባር ቀበት ዐድ ዲብ እሊ እንዴ አትማምነ፣ አዜ ዲብ አክባር ካርጅ እግል ንትዐዴ ቱ። አሚን ዓም ሙነዘመት ምጅልስ ቅራን አንቶኒዮ ጉተሬሽ፣ እት ቅጣዕ ቃዛ ክሉቅ ለሀለ መሻክል እንሳንየት እግል ልትሀወን፣ ምጅልስ አምን አብጠሎት ዘብጥ ሻፍግ እት ፍዕል እግል ልውዓል ምስዳር እግል ልንሰእ ትላከ። ሚስተር ጉተሬሽ እለ ሊከ ለቀደመ ማደት 99 ምን ሜሳቅ ናይለ ሙነዘመት እንዴ ዘክረ፣ እጅትማዕ ምጅልስ አምን እግል ልግባእ ዲበ ጠልብ ልእከት ዲቡ ናድአ ከህለ። ለክፍ እስራኤል ዲብ ቅጣዕ ሐቆ አተላለ፣ ድንያይ ሰላም ወአምን ዲብ ብቆት ለካረ ሰበት ቱ፣ እጅትማዕ ሻፍግ ልግባእ ክምሰል ልትጠለብ ህዬ ልትቀሰብ ክምሰል ሀለ ሐበረ። እብ ለክፍ እስራኤል ዝያድ 40 ምእታይት አጀኒት ለብቶም ዝያድ 16,000 ሰብ ደሐን ፈለስጢኒን ክምሰል ቀተለው፣ ዐስሮታት አላፍ ክምሰል ጃረሐው ወዝያድ ሰር ናይ አብያት ክምሰል ደመረ እንዴ ሐበረ አሚን ዓም ሙነዘመት ምጅልስ ቅራን፣ እድንያይ ሙጅተማዕ ለደጊሽ ምን አዘ ወለዐል እግል ኢለአተላሌ ናይ መዳፍዐት መስኡልየት ክምሰል ቡ አፍሀመ። ምጅልስ አምን ምስዳር ሻፍገት ሐቆ ኢነስአ፣ መሻክል እንሳንየት ስካን ቅጣዕ ቃዛ ዲባ እብ ቀሊል ለኢልትሳረ ደረጀት እግል ኢልብጻሕ ክምሰል ልትፈረህ ሚስተር ጉተሬሽ እብ ተወሳክ አፍሀመ። አሜሪካ ምነ ሐልፈት ዮም 7 ኦክቶበር ወሐር ሌጠ ዝያድ 10,000 ቶን ለልትዋገም አስልሐት ዲብ እስራኤል ክምሰል ነድአት ተቃሪር ዐስከርየት ለሐብር። ለሰዳየት ዐስከርየት ሚሳይላት ወሕገ ሚሳይላት፣ መካይን ሙደረዓት ወብዕድ ሙፈጀራት ክምሰል ከምክም ተቃሪር ለአፍህም። እስራኤል ዲብ ቅጣዕ ቃዛ ምን ለአነብት ወሐር፣ አሜሪካ እብ ዓመት ዝያድ 14 ቢልዮን ዶላር ሰዳየት ዐስከርየት ክምሰል ወዴት እቶም ለሓለት ምን ቅሩብ ለደሉ ጀህት ለለሐብሮ። ለሰዳየት ዐስከርየት መሻክል ማል ወአዳም ቅጣዕ ቃዛ እግል ልትኬለም ዶር ቀድም ክምሰል ህሌት ልትሸረሕ። ንሂብ ወሀለዮት ዐስከሪ ፈረንሳ ዲብ መንጠቀት ሙዳጽሐ አፍሪቅያ ለልትቃወማ ለህለያ ማሊ ወኒጀር፣ ምስል ዐድ እት ቀድየት ጀማርክ ለዐለ እለን እትፋቅያት ክምሰል አብጠረያ ተአመረያ። ለምስል ኒጀር ዲብ ሰነት 1996፣ ምስል ማሊ ህዬ ዲብ ሰነት 1972 ለትፈረመት እትፋቅየት ሜዛንየት ለኢዐቅበት ወመትአታታይ ፈረንሳ፣ ዲብ ቀድያት ከርስ ለድወል መንገአት ለትፈትሕ ክምሰል ዐለት ማሊ ወኒጀር አትዓገበያ። ፈረንሳ፣ ቀዋኒንላ እትፋቅየት ትከይድ ክምሰል ጸንሐት ለሸርሐ ለድወል፣ እባ እትፋቅየት ክምሰል ኢልትቀየዳ፣ ዲብ ዮም 6 ዲሰምበር ዲባ ሀበያሁ ናይ ሕበር ሸርሕ ወደሐያ። ማሊ ወኒጀር ምስል ፈረንሳ ለዐለ እለን ናይ አምን ወዐስከርየት እትፋቅያት ክምሰል አብጠረያሁ ተቃሪር ሸርሕ። እምበል እሊ፣ ሕኩመት ኒጀር ምስል እትሓድ አውሮጳ ፍሩማቱ ለጸንሐ፣ ዲብ ክርዓት ምን ቃኑን በረ ላቶም ላጅኢን ለረከዘ እትፋቅያት ክምሰል አብጠረያሁ ለልትዘከር ቱ። እለ አብጠሮት እትፋቅያት ድወል ሙዳጽሐይ ዘማቴ ወመትአታታይ ካርጅ እቱ ለበንቱ መቃማት ለወድሕ ክምሰልቱ ምተቅብለት ለሐብሮ። ድወል ሙዳጽሐይ እብ ዓመት ፈረንሳ ህዬ እብ ፍንቲት ዲብ መንጠቀት ሙዳጽሐይ አፍሪቅያ ትወድዩ ለጸንሐት መትአታታይ ለመንጠቀት ናይ አምን ወዐስከርየት ወእቅትሳድ መሻክል ክምሰል ካሬ ህዬ ልትሀደግ። ሓይሳም ምተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። እት አቅሊም ግብለት በሐር ቀያሕ ፍገሪት እምትሓን ሳምናይ ፈስል እብ ዝያድ 7 ምእታይት ዐቤት። ካፊ ወደማነት ለቡ ደም ምን መትበረዐት ደም ሰብ ምራድ እግል አከዶት እጅትማዕ ገብአ። ውዛረት ሐርስ ፈሀም ሙጅተማዕ እግል ዓብዮት እብ ክቱብ ለተህይቡ አትፋዝዖት እግል ለአተላሌ ክምሰል ወጅብ ሸርሐ። እት ቅጣዕ ቃዛ ክሉቅ ለሀላ መሻክል እንሳንየት እግል ልትሀወን አብጠሮት ዘብጥ ሻፍግ እግል ልግባእ ሊከት ቀደመት። አሜሪካ ዝያድ 10,000 ጦን ለልትዋገም አስልሐት ዲብ እስራኤል ክምሰል ነድአት ልትሐበር ሀላ። ማሊ ወኒጀር ምስል ፈረንሳ ለዐለ እለን እትፋቅያት ክምሰል አብጠረያ አትአመረያ። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እድልያም ለዐልነ አክባር ቀበት ዐድ ወካርጅ ዲብ ልታም ሀላ።